କରୁଛ ମାଇ ଗୋ, ମାଇ ସାଙ୍ଗେ ପିରତି କାହିଁ ବା, ମାଇ ସାଙ୍ଗେ ପିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲମା ଧଇ ଗୋ, କଳା କାନୁ ନୀଲମା ଧଇ। ବାବୁ ଗୋ। ଓ ବାବୁ। ଇ କଥାବାର୍ତ୍ତା ମତେ ବୁଝାଇ ସୁଝେଇକିରି କହେଲ ବଏଲେ, ହଁ, ହଁ। ମୁଇଁ ବି ଯିମି, ରାଧାକେ ବୁଝାଇ ସୁଝେଇକିରି କହେମି ମୋର ବାପା ବଲମି। ବାବୁ, ତୁମେ ତ ମାଇ ବଂଶ, ତୁମର ମାଇକେ ତୁମେ କାଣା ଭଲ ପାଉଛ? ଇଥର କାରଣଟା କହ ବୋଲଛ। ଯେ ବାବୁ, ଭଗବାନ ଏନ୍ତା କଲେ ବୋଲି ଆମେ ଏନ୍ତା କରମୁ ବୋଲେ ତ ନାଇଁ ହେଇପାରେ। ଭଗବାନ ବିଶ୍ୱକର୍ତ୍ତା, ଜଗତକର୍ତ୍ତା, ନି ଧନୀକେ ଧନ ଦେସନ୍, ତୁମେ ଦେଇ ପାରବ? କାଇଁ ପାଇମୁ ଗୋ, ଆମରଟା ଆଜିଟା କାଲକେ ନାଇଁ ଦେଖ। ଦୁଷ୍ଟକେ ସଂହାର କରସନ୍, ତୁମେ କରି ପାରବ? ନାଇଁ ପାରୁ। ନି ପୁତ୍ରୀକେ ପୁତ୍ର ଦେସନ୍, ତୁମେ ଦେଇ ପାରବ? ହଁ, ହେଟା ପାରମୁ, ହେଟା ବଲେ ପାରମୁ। ଯେନ୍ଟା ହେବା ଆମେ ହକି ଠେକି। ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ଯାହାକେ ଯେ ପୁତ୍ର ସନ୍ତାନ ନାଇଁ ପାଇବାର, ତାହାକେ ପୁତ୍ର ସନ୍ତାନ ତୁମେ ଦେଇ ପାରବ? ହଁ, ସମକୁ ଦେ ତୁ, ଖାଇ ତୁ। ମୋର୍ ଲାଗି କେନ ମୁଇଁ ଗୁଟେ କେ ଜୁଟେ ଛୋଟ ପରିବା କରତି। ହଁ, ହଁ। ଆର୍ ସମକୁ ହେଟା ତମେ କରି ପାରବ, ନାଇଁ କି? ହଁ। ନା ଗୋ ମାମୁ, କାଁ ବୋଲଛୁ କହ? ଦୂତୀ ଗୋ, ତାହେଲେ ତୁମେ କହୁଛ ଯେ ତୁମର ମାଇକେ ତ ଭଲ ପାଇଲ, ହଁ। ତୁମେ ମାଇକେ ହେଇକିରି ତୁମର ମାଇକେ କେନ୍ତା କରି ଭଲ ପାଉଛ? ଭଲ ପାଉଛ, ଇଟା ସଂସାର ନୀତି କାଁ ବୋଲଛେ? ଇଟା ସଂସାର ନୀତି କାଁ ବୋଲଛ? ହଏ। ଏ ଦୂତୀ ଗୋ, ତାହେଲେ କହି ଦଉଛେ ଶୁନ। କହ, କହ। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ହଏ, ହଏ। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆଗୋ ଆମ୍ଭେ ପତି ପତ୍ନୀ ଜାଣ। ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ଦେଖି ପସନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ଦେଖି ପସନ୍ଦ କଲ। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ଯେ ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ହଏ, ହଏ। ହେଲେ ରାଇ ବୋଇଲେ, ହଁ। ପ୍ରଭୁ, ହଁ। ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଗୁଟେ କଥାଟେ ତୁମେ ଲୁକେଇଛ ବୋଇଲେ। ଏ ମା, କାଣା ନାଇଁ ବୋଲଥି ତ। ବାବୁରେ, ଇ ସ୍ୱାମୀ ସ୍ତ୍ରୀ ଭିତରେ କେନ୍ କଥା କାଏକେ ଲୁକାସି? କେବେ କେବେ ଲୁକା ଲୁକି ନାଇଁ ହଁ। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ହଏ, ହଏ। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଏ ମା। ଆଗ ରାଇ କହିଲେ ଚୁରା ପିରତି। ଆଗ ରାଇ କହିଲେ ଚୁରା ପିରତି। କେଉଁ ପ୍ରକାର ନ କହିଲା ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ କେବେ ଚୁରା ପ୍ରୀତି ନୁହେଁ। ହଏ, ହଏ। ଦୂତିକା ଗୋ ମୋର ସଜନୀ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ ବୋଇଲେ ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଗୁଟେ କଥା ଲୁକେଇଛ। କାଣା? ଇ ଚୁରା ପ୍ରୀତି କଥା ମତେ ନି କହେଲ ବୋଇଲେ। ଆହା। ବାବୁରେ, ରାଇ ବୋଇଲେ, ସ୍ୱାମୀ ସ୍ତ୍ରୀ ମାନରେ କେଭେ ଚୁରା ପ୍ରୀତି ନି ହୁଏ। ହଏ, ହଏ, ହଏ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ହଁ। ତାଙ୍କଟା ଖୁଲମ ଖୁଲା ପ୍ରୀତି। ସତ୍ କଥା। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା? ଅବାଗିଆ ମାନ୍ୟ ଯଦି ହେବା ବେଲେ। ଏ ମା, କେନ୍ଟା ସେ ଅବାଗିଆ? ମାନ୍ୟ ଟିକେ ଡିଫିକଲ୍ଟ ଥିବା ବେଲେ। ଓହୋ। ଡିଫିକଲ୍ଟ ବେଲେ ଅଡ଼ପଟିଆ ମାନ୍ୟ। କାକି ବୋଲଥିବୁ କାହାକେ, ବଡ଼ମା ବୋଲଥିବୁ କାହାକେ, ନନା ବୋଲଥିବୁ କାହାକେ, ଆଇ ବୋଲଥିବୁ କାହାକେ, ମାଉସୀ ବୋଲଥିବୁ। ଏ ମା। କାହାକେ ମାଇ ବୋଲଥିବୁ। ଏ ମା ଗୋ, ହେଟା କେନ୍ତା କରି ହେବା? ଆଗୋ, ହେଟା ହଉଛେ ହେନ୍ତା ମାନ୍ୟ ହେଲେ ଚୋରା ପ୍ରୀତି ହେସି। ତ ରାଇ ବୋଇଲେ ପ୍ରଭୁ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏଇ ଜଗତେ। ଜଗତେ। ଆମେ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ। ହଏ, ହଏ। ଏନ୍ତା ଗୁଟେ ଯୁଗରେ ଆମେ ଚୋରା ପ୍ରୀତି କର୍ମା, ଯେନ୍ ଯୁଗରେ ଆମେ ଜନ୍ମ ହେମା, ଏନ୍ତା ଗୁଟେ ଯୁଗରେ ଜନ୍ମ ହେମା ଯେ ଚୋରା ପ୍ରୀତି କର୍ମା, ହଏ। ମତେ କଥା ଦିଅ ବୋଇଲେ। ଏ ମା। ମୁଇଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କରି କଥା ଦେନି। କାଁ ବୋଇଲ? ହେଲେ ଇ ଯୁଗେ ନି ହେଇପାରେ। କେନ୍ ଯୁଗେ ସେ? ଇଟା ତ ସୁବାହୁ ଦ୍ୱାପରେ ଆମେ ରାଇ ଏବଂ ଦାମୋଦର ଅଛୁଁ। ହଁ, ହଁ। ହେଲେ କେନ୍ ଯୁଗେ ଚୋରା ପ୍ରୀତି କର୍ମା? କେନ୍ ଯୁଗେ? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ହଏ, ହଏ। ସୁବାହୁ ଦ୍ୱାପରେ, ହଁ। ସୁବାହୁ ଦ୍ୱାପରେ, ହଁ। ତୁମେ ରାଧା ରୂପରେ ଜନ୍ମ ହେବ, ହଁ। ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବହିନି। ହଁ, ହଁ। ଦୂତୀ ଗୋ। ୱା, ୱା। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ଏ ମା। ଚୋରା ପିରତି ହେବ ବଡ଼ ମଜା। ଆରେ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆରେ ଗୋପର ଲୋକାନୁ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଣଜା ବୋଲି କରି। ସତ୍ କଥା। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଓଏ ହୋଏ। ଆମେ ଖାଲି ଅବାଗିଆ ମାନ୍ୟ ବଦଲେଇଛୁ ଯେ, ହଁ। ଆମେ ମାଇ ଭଣଜା ହେଲେ ଚୋରା ପ୍ରୀତି କରିପାରମା ବୋଲି। କରିପାରମା ବୋଲି। ଦୂତୀ ଗୋ। ୱା, ୱା। ଆଗ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ହଏ, ହଏ। ଆଗ ବିଧାତା ଲେଖନ କେ କରିବ ଆନ। ଆଗ ବିଧାତା ଲେଖନ କେ କରିବ ଆନ। ଆହା। ଆରେ ଲେଖେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମନ ମନ ଗୋ। ଦୂତୀ ଗୋ। ଆମେ ତ ଯୁଗେ କେ ଯୁଗେ ଅବତାର ନେଇକରି ଜନ୍ମ ହେଇଛୁ। ହଁ। ଆର୍ ଇଥିର୍ ଲାଗି ଆମେ, ହଁ। କଥା ଦେଇଥିଲି ରାଇକେ ଯେ, ହଁ। ତୁମେ ସୁବାହୁ ଦ୍ୱାପରେ ରାଧା ରୂପରେ ଜନ୍ମ ହେବ। ହଁ। ଆର୍ ମୁଇଁ କୃଷ୍ଣ ରୂପରେ ଜନ୍ମ ହେଇଥିମି। ସତ୍ କଥା। ଆମେ ମାଇ ଭଞ୍ଜା ହେମା। ହଏ, ହଏ। ମାଇ ଭଞ୍ଜା ପ୍ରୀତି କଲେ କେନ୍ତା ହେବା? ଚୁରା ପ୍ରୀତି ହେବା। ହଁ, ହଁ। ଛି ଛି ଥୁ ଥୁ କରବେ। ହଏ। ହେଲେ ମାନ୍ୟରେ ଆମେ ପତି ପତ୍ନୀ। ଓହୋ। ଆର୍ ଆଘନୁ ମତେ ନାଇଁ କହେତନ କା ଗୋ ବାପା? କେତେ ବେଲୁ ତୁମକୁ କହୁଛେଁ ତୁମେ ଯ ଯ ବୋଲିକରି, ତୁମେ ମାନୁଛ? ମୁଇଁ କାଁ ଜାନିଛେଁ ମାଇ ଭଞ୍ଜା କେନ୍ତା ଏନ୍ତା କଥା କହୁଛେ ବୋଲି ବୁଝୁଥିଲି। ତମେ ନାଇଁ ଜାନି। ଶୁଣ ଗୋ ସଜନୀ ପୂର୍ବର କାହାଣୀ, ଆମେ ଦୁହେଁ ରାମ ସୀତା। ହଏ, ହଏ। ଶୁଣ ଗୋ ସଜନୀ ପୂର୍ବର କାହାଣୀ, ଆମେ ଦୁହେଁ ରାମ ସୀତା। ଦୂତୀ ଗୋ, ସତ କରି ସୀତା ପାତାଳକୁ ଗଲେ, ସତ କରି ସୀତା ପାତାଳକୁ ଗଲେ, ମତେ ଦେଇ ସତେ କଥା ଗୋ, ଦୂତୀ ମତେ ଦେଇ ସତେ କଥା ଗୋ। ସଜନୀ। ଯୁଗେ ଯୁଗେ ଜନ୍ମ ହେଲା ଗୋ। ଦୂତୀ ଗୋ, ଯେତେବେଳେ କି ସେଇ ତ୍ରେତୟା ଯୁଗର କଥା ଗୁଟେ ପଦେ କହି ଦଉଛେଁ। ହଏ, ହଏ। କାଣା ହେଇଛେ? କାଣା? ଯେତେବେଳେ କି ତ୍ରେତୟା ଯୁଗରେ, ହଁ। ସୀତାକେ ତିନ୍ ତିନ୍ ବାର ଅଗ୍ନି ପରୀକ୍ଷା ଦେଲେ କହିଲେ, ହଏ, ହଏ। ସୀତା ସହି ନି ପାରିଲେ। କାଣା କଲେ? ହେ ଧରିତ୍ରୀ ମାତା, ହଁ। ଯଦି ମୁଇଁ ସତୀ ସୀତା ହେଇଥିମି ବେଲେ, ହଏ, ହଏ। ଏହି କ୍ଷଣେ ମତେ ଧରିତ୍ରୀରେ ଆଶ୍ରୟ ଦିଅ ବେଲେ। ହଏ ଗୋ। ଦୂତୀ ଗୋ, ସେ ଧରିତ୍ରୀକେ ଗଲା ମାତ୍ରକେ, ହଁ। ରାମଚନ୍ଦ୍ର ପୁନତ୍ କାନିକେ ଧରି ପକାଲେ। ଏ ମା। କାଁ ବୋଇଲେ? କାଁ ବୋଇଲେ? ଲୋ ସୀତା, ହଁ। ତୁମେ ମତେ ଛାଡ଼ିକରି ଯ, ମୁଇଁ କେନ୍ତା କରମି ଏତ୍ରକେ ବୋଇଲେ? ହଏ, ହଏ। ଅଞ୍ଚଳ ଛାଡ଼ ମହାବାହୁ, ହଁ। ଏ ଯୁଗେ ଭେଟ ନାହିଁ ଆଉ। ହଏ, ହଏ। ଦ୍ୱାପର ଯୁଗରେ ଭେଟ ପଡ଼ବା, ତୁମେ କୃଷ୍ଣ ରୂପେ ଜନ୍ମ ହେବ, ହଁ। ଆର୍ ମୁଇଁ ରାଧା ହେଇ ଜନ୍ମ ହେମି ବୋଇଲେ। ହଏ, ହଏ। ଆଗୋ ସେଥୁ ପାଇ ଜାଣ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପେ ଜନମ। ସେଥୁ ପାଇ ଜାଣ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପେ ଜନମ। ସେଇ ସୀତା ଆଜି ରାଧା ରୂପେ ଦୂତୀ, ସେଇ ସୀତା ଆଜି ରାଧା ରୂପେ ଦୂତୀ। ଗୋପପୁରେ ତାଙ୍କର ଜନ୍ମ ଗୋ, ଦୂତୀ, ଗୋପପୁରେ ତାଙ୍କର ଜନ୍ମ ଗୋ। ସଜନୀ, ମୋର କଥା ଘାଏ ମାନ ଗୋ। ମାନ ମୋର ବଚନ ଆଗୋ ପ୍ରାଣ ଧନ, ସେ ମୋର ଜୀବର ଜୀବନ। ମାନ ମୋର ବଚନ ଆଗୋ ପ୍ରାଣ ଧନ, ସେ ମୋର ଜୀବର ଜୀବନ। ମାନରେ ମୋର ମାଇ ରାଧା ଅଟେ ଦୂତୀ, ମାନରେ ମୋର ମାଇ ରାଧା ଅଟେ ଦୂତୀ। ଯୁଗେ ଯୁଗେ ଆମର ଜନ୍ମ ଗୋ, ଦୂତୀ, ଯୁଗେ ଯୁଗେ ଆମର ଜନ୍ମ ଗୋ। ସଜନୀ, ମୋର କଥା ଘାଏ ମାନ ଗୋ। ହେ କି ସଜନୀ। ହଏ, କି କଲା? ତୁମେ କେନ୍ କଥାକେ ଚିନ୍ତା କରୁଛ? ହଁ। ଯ, ମୋର ମାଇକେ କହିଦେବ, ହଁ। ତୁମର ଭଞ୍ଜା କହି ପଠେଇଛନ୍, ହଁ। ଆର୍ ତୁମେ ଯ ପରେ ବଲବ। ଏଇ ପୂର୍ବ କଥାକେ ଯଦି ମୋର ମାଇ ଘରେ ହେତେଇ ଦେବି, ହଁ। ତମର ସାଙ୍ଗେ ଟୁରୁ ଟୁରୁ ହେବି ଗୋ। ଇ କଥାବାର୍ତ୍ତା ହେତେଇ ଦେଲେ? ହଁ, ହଁ। ନା ଗୋ, ସତ ଯିମି? ସତ ଯିବ। ବାବୁ ଗା। ଓ ବାବୁ। ଯିବାଟା ଯିମି ବାପା। ହଁ ଗୋ। ହେଲେ କେବେ କେବେ କାଁ କାଁ ମାନେ ହେଇଥିର ସେ କଥା ଛାଡ଼। ହଁ, ହଁ। ଏଦେ ପହେଲା ତାର ଘରକେ ଯିମି ବେଲେ ତାର ଘର, ତାର ସ୍ୱାମୀ, ତାର ଘର ସଂସାର ବୋଲି କଥାଟେ ଥିବା। ମୁଇଁ କାଁ ବୋଲି ଟୁଣ ଫିଟେଇକିରି କହେମି ଗୋ, ମତେ ଚିଠି ଗୁଟେ ଲେଖିକିରି ଦେଇ ପାରବ? ଚିଠିଟେ ଦେଲେ ତୁମେ ମୋର ମାଇ ଘରକେ କହିଦେବ? ନେଇକିରି ଧରେଇ ଦେମି ଆର୍ ଠସକି ଯାମି। ହେନ୍ତା କାଏଁ? ଏ ଘାଏ ଯ ମୋର କନକ ଚମ୍ପା। ହଁ କା, ହଁ କା। ଇ ମୋର ମନ ନାଇଁ କରୁନା ରେ ଘାଏ ଯ। ଆହା। ଆଗୋ ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ। ଏ କରିଅଛେ ଗଲାର ମାଲାରେ ଘାଏ ଯ। ହଏ ଗୋ ଥରେ ଯ ମୋର କନକ ଚମ୍ପା, ମୋର ମନ ନାଇଁ କର ଗିଲାରେ ଘାଏ ଯ। ହଇ କି ସଜନୀ। ହଇ କି କଲା? ଆଗୋ ରେଡ଼ି ଝୁମ ଝୁମ ପଏରି ପାୟଳ, ଆଖିର କଜର ଛଟା, ଚିକମୋରା ଦିହି ଡଉଲୁ ଡାଉଲୁ, ପାଦ ଲଗେଛେ ଅଲତା। ଆଗୋ ରେଡ଼ି ଝୁମ ଝୁମ ପଏରି ପାୟଳ, ଆଖିର କଜର ଛଟା, ଚିକମୋରା ଦିହି ଡଉଲୁ ଡାଉଲୁ, ପାଦ ଲଗେଇଛେ ଅଲତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଏନେ ଗଲା ଜୀବନ ଗଲା ଗୋ ଘାଏ ଯ, ହଏ ଗୋ ଥରେ ଯ ମୋର କନକ ଚମ୍ପା। ଇ ମୋର ମନ ନାଇଁ କର ଗିଲାରେ ଘାଏ ଯ। ଇ ଚିଠି ମୋର ମାଇକେ ନେଇକରି ଦେଇଦେବ। ହଁ। ଇଟା ତୁମର ଭଞ୍ଜା ଦେଇଛନ୍ ବୋଲେ, ହଁ। ଇ ଚିଠି ସବୁ ପଢିକରି ପଲେଇ ଆଇବେ। ହେନ୍ତା ତ? ହଁ, ହଁ। ଯେ ଆଗୋ ବାବୁ, ଓ। ଯିବାଟା ଯିମି, ହେଲେ ମୁଇଁ ଜାଣା ବାରା ତାଣା ଦେଇ ପାରବ? ଇ ଗୁଟେ କଥା କହିସାରିଥିଲେ ଗୋ ତୁମେ, ହଁ। କେତେ ଦୂର ଯାଇ ସାରତନ? ମୁଇଁ ଯେ ଦେବ କି ନାଇଁ ଦେବ, କୁଛିଟା ବସନ୍ତ। କୁଛିଟା ବସନ୍ତ ମତେ? ହଏ। ତୁମର ଲାଗି ବୋଲି ଫେର୍ ଇଥର ଏକଡ଼େ ବଢ଼େଇ ଦେନୁ। ମା ଗୋ, ଡାଲୁ। ଚାଷ କରଛ। ହଁ, ହଁ। ଯେ ଲେଖିକିରି ଦେମି ତ? ହଁ, ହଁ, ଲେଖିକିରି ଦିଅ। ଆଦେ ଧର। ହଁ, ହଁ। ଏଟା ଜାଣା ଜାଣା ଲେଖା ହେଇଛେ, ଇ ଜାଣା ଜାଣା ଲେଖା ହେଇଛେ, ଟଣା ଟଣା ଦେମି। ବାବୁ, ଏଥିରେ ଜାନଜାନା ଝୁନଝୁନି ଲେଖା ହେଇଛେ, ତାନ୍ତାଣା ତୁନତୁନି ଆନିଦେମା। ରଖିଥା। ହଁ, ହଁ। ମଥୁରା ବଜାରକେ ତୁଇ ଯିବୁ, ଦୁତି ଆଡ଼େ ରାଧାରପୁରକେ ଗଲେ ତୁଇ ମଥୁରା ବଜାରକେ ଯିବୁ। ଯେ ଆଗା ବାବୁ। ଓ ବାବୁ। ହେଲେ କେନେ ଥିବ? କେନେ ଥିମି? ସେ ଜାଗା କହିଦେମି ତ। ହଏ, ହଏ। ଦୁତି ଗୋ। ହୁଏ, ହୁଏ। ଏ ତୁମେ ନାଇଁ କହେଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେଁ କଲେ କଲେ। ଏ ତୁମେ ନାଇଁ କହେଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। ଏ ମା, କେନ୍ କୂଲକେ ଢୁଳେଇ ହେଇଛି? ଆରେ ହେ ଯମୁନା କୂଲେ ଭେଟ ନି ପାଇବ ବୋଲେ। ହଏ, ହଏ। ମୁଇଁ ତ ବସିଥିମି କଦମ ତଲେ। ଏ ମା। ଦୁତି ଗୋ। ଉଆ, ଉଆ। ଏ ତୁମେ ନାଇଁ କହେଲେ ନାଇଁ ଚଲେ। ଏ ତୁମେ ନାଇଁ କହେଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। ଦୁତି ଗୋ, ମୁଇଁ ବସିଥିମି କଦମ ତଲେ। ମୋର୍ ରାନୀ ରେ, ମୋର୍ ସୁନା ଗୋ, ମୁଇଁ ତ ବସିଥିମି କଦମ ତଲେ।